อ่าเมงลาครับโอเคทีนี้ทีนี้เราก็ไปเอาไปได้ไปทางตรงนี้ครับเอ้อทีนี้ตังค์เงินเนี่ยสู้ไปแล้วดิมาลาจ้าเหมือนสุไล่ลาจ้าอะคือเลยเนาะไอ้อันนี้ตัดตัดจบไปแล้วเนี่ยตัดไล่ออกมาไอ้มีฝั่งของอาจารย์มีชื่อแล้วมีเสื้อแล้วอยู่ฝั่งเอ้าเจ้าปิซูลูรุซันน่าไดแมเจ้าเราเลยไอ้หลูปิซูเนี่ยแทบจะบ่ไปอ้ามรู้อ้าไม่ได้ผิดเด้ไอ้หลูบ่เลยอหมู่มันก็บ่บ่ซื้อจังโอเค ตู้ก็ပြောနေတာတတိရှိပါလို့ပြောနေတာတတိရှိပြီတော့အမှန်တရားဘက်ကရက်တီပဲပါတယ်ဒီနေ့ဟိုလိုချမ်းမကြောင်းဟိုပါဒီတတိယနေ့ကတော့ဒီကနေတော့ဘာလို့ထင်လဲအဲ့အဲ့တော့ကျွန်တော်မခံမှန်းတာဒါပေမဲ့ပြည်သူလူထုရဲ့ဆန္ဒကိုအများကြီးအောင်ဒါပေါ်ထုတ်တဲ့ပွဲပါအဲ့လိုပါတတိကိုလေကြွားတယ်ပြောညံ့လို့ပါဟုတ်ကဲ့လူလားတဲ့လူရှိရပါဘူးဆိုရင်တော့အဲ့ဒီကနေတော့ဘာထင်လဲအဲ့ဒီကတော့အားမ
ကတော့အနာဂတ်မှာပေါ့လေအန်ရကင်းရှင်းနဲ့ကြီးပြင်းပြီးတော့အနာဂတ်မှာတားကောင်းရည်နာဖြစ်စေချင်ပါတယ်နောက်တစ်ခါဒီမိုးကြီးပြီးဆက်လုပ်ကောင်းလို့ဒီရပြထားလိုက်တာအဲမန်းလေးတောင်ကြီးတော့လုံမှကြားတယ်နေပြီးတော့တော့ဟုတ်အဲကျွန်တော်အခွင့်အသင်းတော့လိုက်သွားပါမယ်ဟုတ်ကဲ့ကျေးဇူးတင်ပါတယ်